ຈິງແທ້ອາຈານເພິ່ນກໍໃຫ້ຂໍ້ຄິດທີ່ດີເລີຍ ຂໍ້ຄິດທີ່ຢູ່ບ່ອນວ່າ ແມ່ນຢູ່ວ່າເຮົາເປັນນັກຮຽນທີ່ວ່າຄວາມຮູ້ກໍບໍ່ສູງເນາະ ແຕ່ວ່າຖ້າເຮົາເປັນຄົນຂະຫຍັນ ອາຈານວ່າຖ້າຂະຫຍັນບໍ່ທໍ້ ໝາຍຄວາມວ່າເອົາວຽກໃຫ້ເຮົາກໍເຮັດ ຕົວຢ່າງວ່າຄືງານ ບາງເທື່ອການຮຽນນີ້ອາດຈະບໍ່ໄດ້ດີ ແຕ່ວ່າພາກປະຕິບັດ ຕົວຢ່າງວ່າມີຄົນໄຂ້ມາ ແລ້ວເຮົາກໍສາມາດເຮັດຄົນໄຂ້ໄດ້ ແລ້ວເຮົາໝັ່ນເຮັດແລັບ ຄືເຮົາເຮັດ ເຮົາບໍ່ເກັ່ງ ແຕ່ເຮົາຕ້ອງຂະຫຍັນ ຕ້ອງເປັນຄົນດຸ ວ່າຊັ້ນຊະ ຄືອັນວ່າແຫຼະ ເພາະບາງຄົນນີ້ບໍ່ມີຄວາມຮູ້ເກັ່ງມາແຕ່ເກີດ ແຕ່ຖ້າເຮົາມີພອນສະຫວັນ ແລ້ວເຮົາສະແຫວງ ຕົວນັ້ນຈະພາເຮົາໄປລອດ. ອັນນີ້ກໍເວລາມີຄົນເຈັບ ສ່ວນຫຼາຍຄົນເຈັບຕາ ເຂົາຫຍັງມາ ແລ້ວເຮົາຈະບໍ່ກ່ຽງງານ ນີ້ກໍເອົາມາ ກໍຮັບ ຮັບ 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 ບາງເທື່ອລຸ້ນພີ່ເຂົາເຈົ້າເກັ່ງກໍ ນ້ອງເອົາໄປເລີຍ ກໍເອົາໄປ. ນັ້ນຄືຕອນນັ້ນທີ່ບອກວ່າຕາທຽມອາດຈະທຳແຄ່ໄມ່ກີ່ສິບ ແຕ່ຂອງໝໍຈ່ອຍທຳມັນເປັນຫຼັກຮ້ອຍ ໃຊ່ໄໝ? ແມ່ນ ແມ່ນ ເພາະວ່າຜູ້ໃດບໍ່ຮັບກໍຮັບ ຮັບ ແລ້ວກໍມັນ ແລ້ວກໍເວລາເລີກງານກໍ ສ່ວນຫຼາຍກໍໝໍຄົນອື່ນເຂົາເຈົ້າຈະກັບ ແຕ່ເຮົາກໍຢູ່ຫ້ອງແລັບກັບເຈົ້າໜ້າທີ່ ພີ່ອະນັນເປັນຫົວໜ້າຫ້ອງແລັບ ກໍນັ່ງຖາມວ່າໃສ່ເຮັດແນວໃດ ເປັນແນວໃດ ແນວໃດ ພີ່ອະນັນເພິ່ນກໍສອນເລື່ອງການ ຖືວ່າພາກປະຕິບັດໄດ້ດີນະ ແຕ່ວ່າພາກທິດສະດີກໍລະດັບກາງ. ແສດງວ່າທີ່ທຳນອກເວລາແບບນັ້ນ ເພາະຈຳທີ່ອາຈານສອນມາວ່າ ແມ້ເຮົາຈະໄມ່ມີພອນສະຫວັນມາກ ແຕ່ຖ້າຂະຫຍັນ ເຈົ້າ ແລະເຮົາສະແຫວງຫາ ເຈົ້າ ພອນຈາກການຝຶກບ່ອຍໆ ເຈົ້າ ເຮົາກໍຈະເກັ່ງ. ເຈົ້າ ແມ່ນແລ້ວ. ເຈົ້າ.